ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། སྐྱོད་པ་དེ་རིང་ཀ་བོ་ང་ཏང་ཆོ་འཕྲུལ་ཟླ་བའི་ཚེས་པ་14། དེ་ནི་ཆོ་འཕྲུལ་ཟླ་བའི་དེ་ནི་ཚེས་པ་14་ཞག་ག་དེ་ནི་སངས་རྒྱས་ཐུགས་རྗེ་ཅན་ནི་དེ་ནི་ང་ཏང་ཆོ་འཕྲུལ་ཅི་འདྲ་ན་མཛད། ཡང་རྒྱལ་པོ་སུའི་བསྙེན་བཀུར་མཛད་དེ་བོ་ཞུ་ཅེས་ནོག་ཇུ། སྐྱོད་པ་དེ་རིང་ཚེས་པ་14་ཞག་ག་དེ་ནི་རྒྱལ་པོ་ཨུ་ཏྲ་ཡ་ན་ཞུ་བ་ནི་དེ་ནི་ཁོང་སངས་རྒྱས་འཁོར་དང་བཅས་པ་ལ་དེ་ནི་བསྙེན་བཀུར་མཛད་ཀ་རག་ཇུ། བསྙེན་བཀུར་མཛད་པའི་དེ་ནི་དེའི་སྐབས་ལ་དེ་ནི་ཆོ་འཕྲུལ་བོ་ཅི་འདྲ་ན་མཛད་ཀ་རག་ཞུ་ན་དེ་ནི་སངས་རྒྱས་འཁོར་དང་བཅས་པ་ཕེབས་པ་ཅིག་དང་མཉམ་པོ་དེ་ནི་ང་ཏང་མེན་ཏོག་ཨི་ཟུག་གི་ཁོང་ཡོག་ག་རྒྱག་ཨི་ཟུག་ང་ཏང་དེ་ནི་མ་ནེ་མགྲོན་པོ་ཁག་ཅན་སྐྱོད་ཙ་ནེ་ཡང་ན་མི་མ་ནེ་བླ་མ་ཙོགས་དེ་ཟུག་དྲག་པོ་དྲག་པོ་ཕེབས་ཙ་ནེ་ཡ་དེ་མི་སྣ་ཆེན་མོ་དེ་ཟུག་གོ་དེ་ནི་ང་ཏང་དཔོན་པོ་དེ་ཟུག་གོ་སྐྱོད་ཙ་ནེ། དེ་ནི་ང་ཏང་རྒྱ་གར་པའི་ལུགས་སྲོལ་དེ་ནི་མེན་ཏོག་ཡོག་ཅེས་ཡ་ཟུག་ཡོང་དོ། ཁོང་ནི་པ་མེན་ཏོག་ཡོག་ཡིན་ཅིག་དང་དེ་ནི་མ་དེ་ང་ཏང་ཨ་ཟུག་གོ་ཅི་ཟེར་ཆེ་ན། ཁོང་ནི་ཆུ་ཡོག་ཅེས་མེན་ཏོག་ཡོག་ཡིན་དེ་ཟུག་ཅོ་ཡིན་ཅིག་དང་ཨ་ཟུག་གོ་ཁོང་ནི་ཨ་ཟུག་ཞིག་ཡོང་དོ། དེ་ནང་བཞིན་དེ་ནི་སངས་རྒྱས་ཕེབས་པ་ཅིག་དང་བླ་མའི་ཨི་ཟུག་གི་མེན་ཏོག་ཡོག་པ་ཅིག་དང་མཉམ་པོ་དེ་མེན་ཏོག་ཚང་མ་ཨི་ཟུག་གི་གནམ་མ་ཨི་ཟུག་གི་བར་དུ་སོང་སྟེ་མེན་ཏོག་ཚང་མ་མ་ནི་ཚངས་པའི་འཇིག་རྟེན་ལ་ཐུག་གི་བར་དུ་ཟེར་ཏེ་པ། དེ་ནི་ང་ཏང་མདང་ནི་ཞུ་མཁན་ཙོགས་ཟེར་ད་དོན་དག་ཚངས་པ་ཟེར་ན་ཅི་ཡིན་པིན། ད་དེ་ཀ་བོ་ཞིག་ཡིན་པིན། ང་ཏང་སེམས་ཅན་ནང་ལ་ཅི་ཞིག་ཟེར་ཏེ་ཚངས་པ་ཟེར་ན་ཟེར་ཏེ་ཚངས་པའི་འཇིག་རྟེན་ཟེར་ན་ད་ཅི་དང་ཅོ་ན་ཚངས་པའི་འཇིག་རྟེན་ཞུ་ཅེས་ད་ང་ཏང་དེ་ཡང་ནི་མང་པོ་ཞིག་ཡོད་དོ་ཡིན། ཀ་བོ་ཁྱེར་ཏེ་ན་ང་ཏང་ཁམས་གསུམ་ཞུ་སྟེ་འདོད་ཁམས་གཟུགས་ཁམས་གཟུགས་མེད་ཁམས་ཞུ་ན་དེ་ན་ང་ཏང་ཚང་མ་འདོད་པའི་ཁམས་མ་གནས་མཁན་ནོག། དེ་ནས་གཟུགས་ཀྱི་ཁམས་ཞུ་ཟེར་གྱི་གཟུགས་ཀྱི་ཁམས་མ་དེ་ནི་བསམ་གཏན་དང་པོ་གཉིས་པ་གསུམ་པ་བཞི་པ་ཞུ་ནོག། དེ་ནས་གཟུགས་མེད་ཀྱི་ཁམས་ལ་དེ་ནི་ནམ་མཁའ་ལྟ་བུའི་རྣམ་ཤེས་ལྟ་བུའི་ཅི་ཡང་མེད་སྲིད་པའི་རྩེ་མོ་ཞུ་ཟེར། དེ་ནས་སྲིད་པའི་རྩེ་མོ་ཟེར་ཏེ་དེ་ཟེར་སང་ཁེ་ཏོག་ཡོད་མེད་ཀྱི་སྲིད་པའི་རྩེ་མོ་ཟེར་ང་ཏང་སྲིད་པའི་རྩེ་མོ་ནི་འཁོར་བའི་རྩེ་མོ་ད་འཁོར་བའི་ནང་ནས་མཐོ་ཤོས་པོ་ཡིན་ཞུ་ནོག། ད་དོན་དག་པོ་དེ་ནི་ཚངས་པའི་འཇིག་རྟེན་ཞུ་ཅེས་དང་འོ་དེ་ནང་ནས་འདོད་ཁམས་པ་ང་ཏང་ཚང་མ་འཛམ་བུ་གླིང་པ་ཚང་མ་འདོད་ཁམས་པ་ནོག་པ། དེ་ཚང་གི་ཐོག་དེ་ནི་ང་ཏང་བསམ་གཏན་གཟུགས་ཁམས་པ་ཞུ་དུས་གཟུགས་ཁམས་པའི་ནང་དག་ས་ཞུ་ག་འདུག། བསམ་གཏན་དང་པོའི་ནང་དེ་ནི་ང་ཏང་ཚངས་པ་ཆེན་པོ་ཞུ་ཟེར་ཡོད་ནོག། དེ་བསམ་གཏན་དང་པོ་གསུམ་ཡོད་ཀྱག་ཅིག་དང་ནི་ཁག་གསུམ་མ་ཕན་ནོག། དེ་ནང་ནས་ཚངས་པའི་འཇིག་རྟེན་ཞུ་ན་བསམ་གཏན་དང་པོ། ད་དོན་དག་པོ་དེ་ཚང་མ་ང་ཏང་ཐུགས་བསམ་སལ་མ་ཐུབ་དང་དེ་ནི་མ་ཨི་མེན་ཏོག་པོ་ཨི་ཟུག་ཡོག་ཅིག་དང་པ་མེན་ཏོག་པོ་མ་ནི་གནམ་མ་ཨི་ཟུག་ཡལ་ཏེ་ཆ་ཙོགས་དེ་ཟུག་མ་ནི་ཨ་ཟུག་ཙོགས་ཤིག་ག་ལ། དེ་ཟུག་ཅིག་བསམ་ན་འགྲིག་སྟེ་ནོག་ལ་ཁོ། དེ་ནས་དེ་བོ་མེན་ཏོག་པོ་ཚངས་པའི་འཇིག་རྟེན་ན་ཐུག་གི་བར་དུ་སོང་སྟེ་དེ་ནས་དེ་མེན་ཏོག་གུན་དོ་ར་ཅིག་དང་མེན་ཏོག་རེ་རེ་དེ་ནས་ང་ཏང་ཅི་ཟེར་རིན་པོ་ཆེ་ཤིང་རྟ་དེ་ནས་རྒྱལ་པོ་གུན་ཕེབས་ས་ནས་དེ་ནས་ང་ཏང་ཤིང་རྟ་ཡོང་ནོག་པ། སྔན་མ་ནས་ཤིང་རྟ་ཟེར་ན་ང་ཏང་ཨི་ཟུག་གི་རྟ་ཙོགས་དེ་ཟུག་གི་ཨི་ཟུག་ང་ཏང་ག་རི་ཨི་ཟུག་ཁྲིད་དེ་ཁྱེར་ཤེས་ཤིག་ཡོང་དོ། ཤིང་ཡ་ཅོ་ག་ནས་ག་རི་རྟ་དང་དེ་ཟུག་གི་ཁྲིད་དེ་ཁྱེར་དང་དེ་ར་ང་ཏང་རྒྱ་གར་རུ་ན་མཐོང་ཅེས་དོ། དེ་ཙོགས་སེ་ཧ་ལ། དེ་ཙོགས་སེ་བསྟན་པ་དེ་ཤིང་རྟ་ཨི་ཟུག་མེན་ཏོག་གུན་ཨ་ཟུག་ཆ་ཅིག་དང་མཉམ་པོ་དེ་རིན་པོ་ཆེ་པ་ཤིང་རྟ་མ་ནི་དྲག་པོ་ཤིང་རྟ་གསེར་དངུལ་ལ་བཞེངས་མཁན་ནི་ཤིང་རྟ་ཙོགས་དེ་ཟུག་དེ་བོའང་དེ་ནི་པ་ཤིང་རྟ་བོའང་རྒྱན་ཆ་སྣ་མིན་སྣ་ཚོགས་བཏགས་མཁན་ནི་དེ་ཟུག་ཤིང་རྟ་མ་ནི་དེ་ནི་ང་ཏང་2500་ཙམ་ཅིག་སྤྲུལ་ལ་མཛད་ཀ་རག། སངས་རྒྱས་སི་ཨི་ཟུག་གི་མེན་ཏོག་ཡོག་ཅིག་དང་མཉམ་པོ་མེན་ཏོག་པོ་གནམ་མ་སོང་སྟེ་དེ་བོ་བབས་པ་ཅིག་དང་མཉམ་པོ་དེ་ནི་ཤིང་རྟ་མ་ནི་2500་དེ་ཤིང་རྟ་2500་བོའང་དེ་ནི་པ་ཁོ་རང་གསེར་དངུལ་ལ་བཞེངས་མཁན་ནི་ཤིང་རྟ། དེའི་ཤིང་རྟ་བོ་ནང་རྒྱན་ཆ་སྣ་མིན་སྣ་ཚོགས་བཏགས་ཏེ་དེ་ཟུག་ཨ་ཟུག་མཛེས་པོ་ཞིག་སྤྲུལ་ལ་མཛད་ཀ་རག། དེ་རེ་རེ་ཀ་དེ་ཤིང་རྟ་རེ་རེ་ཀ་སངས་རྒྱས་སྤྲུལ་པའི་སངས་རྒྱས་རེ་རེ་བཞུགས་པ་མཛད་དུག་ཀྱག། དེ་ཤིང་རྟ་རེ་རེ་ཀ་སངས་རྒྱས་སི་སྤྲུལ་ལ་མཛད་དེ་དེ་ཤིང་རྟ་ཚང་མའི་ཀ་སངས་རྒྱས་རེ་རེ་བཞུགས་ཏེ་དེ་སངས་རྒྱས་སི་འོད་པོ་སྟོང་གསུམ་མཐོང་བར་གྱུར། དེ་སངས་རྒྱས་སི་འོད་དེ་དེ་ནི་སྟོང་གསུམ་མ་དེ་ནི་པ་ཁྱབ་སྟེ་མ་ནི་འཛམ་བུ་གླིང་ད་སྟོང་གསུམ་ཟེར་ན་སྟོང་དང་པོ་གཉིས་པ་གསུམ་པ་ཟེར་ང་ཏང་མང་པོ་སྲིད་ཅེས་སོང་དོ། ད་དེ་བོ་ཚང་མ་ཐུགས་བསམ་སལ་མ་ཐུབ་ན་དོན་དག་པོ་ང་ཏང་དེ་ཟུག་ཅིག་བསམ་ན་སྟོང་གསུམ་ཟེར་ན་མ་ཆེན་མོ་རྒྱ་ཆེན་མོ་ན་དོན་དག་པོ་དེ་སངས་རྒྱས་སུ་ནི་འོད་ཟེར་པོ་དེ་ནི་ང་ཏང་ཨི་འཛམ་བུ་གླིང་གང་མ་མ་ནི་འོད་ཟེར་མ་ནི་འཕྲོས་སེ་མ་ནི་མཛེས་པ་གྱུར་ཟེར་ནོག། འཛམ་བུ་གླིང་གང་མ་དེ་ནི་པ་ཁོང་སངས་རྒྱས་སི་འོད་ཟེར་འཕྲོས་ཟེར་ནོག། ད་ཅི་དང་སྟོང་གསུམ་ཟེར་ན་ད་འཛམ་བུ་གླིང་གཅིག་པོ་ཁ་ནས་ས་དེ་མང་པོ་སྲིད་ཅེས་སུ་ཀྱང་ད་ང་ཏང་དེ་ཡང་ཅིག་བསམ་བློ་བཏང་མ་ཐུབ་ན་སྟོང་གསུམ་ད་ཁ་ནས་ང་ཏང་མ་ནི་སྟོང་པ་ཙོགས་ཤིག་བསམ་བློ་ཨ་ཟུག་བསམ་ན་ལ་ཁོ་ར་མེད་ན་བསམ་མེད་ན་སྟོང་ཟེར་ན་ཀ་ཟུག་སྟོང་དང་པོ་གཉིས་པ་གསུམ་པ་ཟེར་ཅི་ཚང་མ་རྒྱག་བསམ་ན་དོན་དག་པོ་མ་རྒྱ་ཆེན་མོ་དེ་ཟུག་ང་ཏང་བསམ་བློ་བཏང་ན་འཛམ་བུ་གླིང་ཡོངས་རྫོགས་ཙོགས་པོ་མ་ནི་པུ་ར་སངས་རྒྱས་དེ་སངས་རྒྱས་སྤྲུལ་པའི་སངས་རྒྱས་སུ་ནི་འོད་ཟེར་པོ་འཛམ་བུ་གླིང་ཡོངས་རྫོགས་ག་དེ་ནི་ང་ཏང་ཚང་མ་ལ་ཁྱབ་པ་མཛད་ཀ་རག་ཞུ་ཟེར་ན་དེ་ནི་དེ་ཟུག་ཞིག་ང་ཏང་དེ་རིང་སྤྲུལ་ལ་མཛད་ཀ་རག་ཞུ། ད་དེ་བོ་དེ་ནི་ང་ཏང་འོ་ད་དང་ནི་ཞུ་མཁན་ཚོ་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནི་དེ་ནི་ང་ཏང་ཅི་གསུངས་དུག་ཀྱག་ཟེར་ན་ཕྱི་ཉིན་ཨུ་ཏྲ་ཡ་ནའི་མཆོད་སྤྲིན་སྤྲོ་ཞུ་རྒྱུ་ནི་ཕྱི་ཉིན་ཞུ་རྒྱུ་ན་ད་ང་ཏང་13་ཤུན་ཏི་ བསྙེན་བཀུར་བདེ་གཤེགས་ཀྱིས་ཞུས་སོ། ད་13་ཞུ་ཅེ་ན་དེ་ཕྱི་ཉིན་ཟེར་ན་དེ་སྟིང་མ་ཞག་པོ་ཞུ་ཅེ་ན་14་ཞག་ག་ཞུས་ཟེར་ནོག། ཕྱི་ཉིན་ཨུ་ཏྲ་ཡ་ནའི་མཆོད་སྤྲིན་སྤྲོ་ཞེས་ཞུས་དང་། མེ་ཏོག་གཏོར་བ་རིན་ཆེན་ལས་གྲུབ་པའི། ཤིང་རྟ་1250་ཡིས། སྲིད་གསུམ་མཛེས་པར་མཛད་ལ་ཕྱག་འཚལ་ལོ་ཞུས་ཟེར། དེ་ནས་ང་དང་འོ་ད་དེ་ཚེས་པ་13མའི་ཉི་མ་སྟིང་མ་ཞག་པོ་ཀ་བོ་14ཡི་ཞག་རྒྱལ་པོ་ཨུ་ཏྲ་ཡ་ནས་དེ་ནས་མཆོད་སྤྲིན་དེ་ནས་ཁོང་བསྙེན་བཀུར་མཛད་དེ་ཨ་ཟུག་མཛད་ཀྱག། དེ་སྐབས་པ་དེ་ནས་ཁོང་ཨ་ཟུག་གོ་མེ་ཏོག་གཏོར་བ་རིན་ཆེན་ལས་མེ་ཏོག་དེ་ནས་གཏོར་ར་ཅིག་དང་མེ་ཏོག་ཡོད་ཟུག་ཡོད་ར་ཅིག་ཡོད་ག་ཅིག་དང་དེ་མེ་ཏོག་ཚང་མ་ན་མ་སོང་སྟེ་དེ་ནས་རིན་པོ་ཆེ་ལས་གྲུབ་པའི་ཟེར་རིན་ཆེན་ལས་གྲུབ་པའི་ཤིང་རྟ་1250་རིན་པོ་ཆེ་ལས་གྲུབ་པའི་དེ་ནས་གསེར་དངུལ་བྱུ་རུ་མུ་ཏིག་ཙོགས་དེ་ཙོགས་སུ་ནི་གྲུབ་ཀ་ནས་དེ་ནས་ཤིང་རྟ་250་ཙམ་ཅིག་ཡེ་ཟུག་གི་སྤྲུལ་ཀ་རག་ཟེར། དེ་250་དེ་ནས་སངས་རྒྱས་སྤྲུལ་པའི་སངས་རྒྱས་རེ་རེ་ད་ཅི་ཞུ་བ་ཙོགས་དེ་ཙོགས་བཞུགས་ཏེ་ཤིང་རྟ་1250་སྲིད་གསུམ་མཛེས་པར་མཛད་ལ་ཕྱག་འཚལ་ལོ། དེ་སྤྲུལ་ཏེ་དེ་ཤིང་རྟ་རེ་རེ་ཀ་སངས་རྒྱས་བཞུགས་པ་མཛད་དེ་དེ་སངས་རྒྱས་སུ་ནི་འོད་ཟེར་དེ་ནས་ང་དང་སྲིད་པ་གསུམ་འདོད་ཁམས་གཟུགས་ཁམས་གཟུགས་མེད་ཁམས་ཟེར་ཏེ་སྲིད་པ་གསུམ་ཞུ་ན་སྲིད་གསུམ་མ་པ་སྲིད་པ་གསུམ་མ་དེ་འོད་ཟེར་པོ་ཁྱབ་སྟེ་དེ་ནས་སྲིད་པ་གསུམ་མཛེས་པར་མཛད་ལ་ཕྱག་འཚལ་ལོ། དེ་ཙོགས་སེ་འཛམ་བུ་གླིང་ཡོངས་རྫོགས་འོད་ཟེར་ཁྱབ་སྟེ་འཛམ་བུ་གླིང་ཡོངས་རྫོགས་པོ་པ་མཛེས་པར་གྱུར་ཀ་རག། འོ་ད་ཕྱག་འཚལ་ལོ་ཞུས་ཟེར་ན་མཛེས་པར་མཛད་ལ་ཕྱག་འཚལ་ལོ། ཕྱི་ཉིན་ཨུ་ཏྲ་ཡ་ནའི་མཆོད་སྤྲིན་གྱིས། མེ་ཏོག་གཏོར་བ་རིན་ཆེན་ལས་གྲུབ་པའི། ཤིང་རྟ་1250་ཡིས། སྲིད་གསུམ་མཛེས་པར་མཛད་ལ་ཕྱག་འཚལ་ལོ་ཞུས་ཟེར། དེ་ནས་དེ་རིང་ང་དང་སྐལ་བོ་འོ་ཟུག་ཞིག་ཡིན། ཚང་མ་ལ་ཐུགས་རྗེ་ཆེ་ཇུ་ལེ།